ସୋ ଗାଇସ୍, ମୋର୍ ନାନୀ ଯେହେତୁ ଆଜି ପହଲା ଭ୍ଲଗଟା ତାର ବନଉଛେ ବେଲେ, ମୋର୍ ନାନୀକେ ପ୍ଲିଜ ବହୁତ ଗୁର୍ଦୁଟେ ଭଲ ପାଇବା ଦେବେ, ଯେନ୍ଟା କି ସେ ଆପଣମାନଙ୍କର ଲାଗି ନୂଆ ନୂଆ ବହୁତ ଇଣ୍ଟରେଷ୍ଟିଂ ଦମଦାର ଭିଡିଓ ନେଇକରି ଆସବା, ସେଟା ବି ଦେବଗଡ଼ି ଭାଷାରେ ହୋ। କେନ୍ତା ଲାଗ୍ସି ଯେ ତ ଆପଣମାନେ ଜାନିଥିବେ। ଜଗନ୍ନାଥ ସାଙ୍ଗମାନେ, ଆଉ ଆପଣମାନେ ତ ଜାଣିପାରୁଥିବେ ମୋ ଥମ୍ବନେଲ୍ରୁ କି ମୋର ଏଇଟା ପହିଲା ବ୍ଲଗ୍। ଆଉ ମୁଇଁ ବହୁତ ଇଚ୍ଛା ଥିଲା ମୋର ଆଗରୁ ଯେ ମୁଇଁ ଦିନେ ବ୍ଲଗ୍ ବନେଇବି। ଆଉ ଏଠି ବି ମୋ ଭଉଣୀ ଦେଖିପାରୁଥିବେ, ସିଏ ବି ବ୍ଲଗ୍ ବନେଇ ଆସିଛି। ତ ତାକୁ ଦେଖିନା ବି ମୋର ବହୁତ ଇଚ୍ଛା ହେଲା କି ମୁଇଁ ଦିନେ ବ୍ଲଗ୍ ବନେଇବି ବୋଲିକିନା। ହେଲେ ମୁଇଁ ପଳେଇ ଆସିଛି ମୋ ମାକୁ। ବହୁତ ଆଗରୁ ଇଚ୍ଛା ଥିଲା, ଯେହେତୁ ମୁଇଁ ବନେଇ ନାଇଁ ପାରୁଥାଇ ଭିଡ଼ିଓଟା। ହେଲେ ଆଜି ମତେ ମୋ ମା ଘରେ 3 ଦିନ ହେଇଗଲାଣି, ତ ମୋ ମା ଦେହ ଟିକେ ଖରାପ ହେଇଯାଇଥିଲା। ହେଲେ ଏବେ ଛୁଆମାନଙ୍କର ବି ପାଠ ପଢ଼ାପଢ଼ି ଚାଲିଛି, ସେଥିପାଇଁ ମୁଇଁ ଆଉ ଆସି ନାଇଁ ପାରୁଥିଲି ବି। ଆଉ ଏବେ ଆସିଛି, ତ 3 ଦିନ ପରେ ବି ଆଜି ମତେ ଟିକେ ଟାଇମ୍ ମିଳିଲା ଯେ ମୁଇଁ ଯାଇ ବ୍ଲଗ୍ ଟିକେ ବନେଇବି ବୋଲିକିନା। ମତେ ଟିକେ ଲାଜ ଲାଗଲା ପହିଲା ବ୍ଲଗ୍ ବୋଇଲା ବେଳେ। ମୁଇଁ ଟିକେ ପଳେଇ ଆସିଛି ଏପଟକୁ, ଦେଖିପାରୁଥିବେ ବି ଆପଣମାନେ କି ମୁଇଁ ଟିକେ ଦୁରିଆ ରାସ୍ତା ଆଡ଼େ ପଳେଇ ଆସିଛି। ଆଉ ଏଠି ଝିଅ ଦୌଡ଼ି ଦୌଡ଼ି ଗଲା, ସେ ବି ମୋ ସାଙ୍ଗରେ ପଳେଇ ଆସିଛି। ସେଠି ବାବୁ ଅଛି ଆଉ ସେଠି ମୋ ଭାଇ ବି ଅଛି। ତ ସାଙ୍ଗମାନେ, ଆଉ ଆପଣମାନେ ଯଦି ଆହୁରି ମୋ ଭିଡ଼ିଓକୁ ଭଲ ପାଇବା ଦେବେ କି ଆଗକୁ ଦେଖିବାକୁ ଚାହିଁବେ ହେଲେ, ତ ମୁଇଁ ଭିଡ଼ିଓ ଏମିତି ବନେଇବି। ଆଉ ମୋ ଘରେ କିଏ କିଏ ରହୁଛନ୍ତି ଆଉ କିରା କିଏ କିଏ ଅଛନ୍ତି ମୋ ଘରେ, ମୁଇଁ ସମସ୍ତଙ୍କୁ ଆପଣଙ୍କ ସାଙ୍ଗରେ ଦେଖା କରେଇବି ଆଉ ଚିହ୍ନେଇ ଦେବି ବି। ତ ଯଦି ମୋ ଭିଡ଼ିଓଟା ଭଲ ଲାଗୁଥିବ ଆପଣମାନଙ୍କୁ, ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବାକୁ ନାଇଁ ଭୁଲବେ। ଆଉ କମେଣ୍ଟ ଦ୍ୱାରା ବି ଜଣେଇଦେବେ କି ମୋର୍ ଭିଡ଼ିଓଟା କେମିତି ଲାଗୁଛି, କେମିତି ନାଇଁ। ଆଉ ଆପଣମାନଙ୍କର ଖାଲି ଭଲ ପାଇବା ଦରକାର, ଆଉ ମୁଇଁ କିଛି ବି ଚାହୁଁନାହିଁ। ଯେହେତୁ ମୋର ଗୋଟେ ଇଚ୍ଛା ଥିଲା, ତ ମୁଇଁ ସେଥିପାଇଁ ଭିଡ଼ିଓ ବନେଇବାକୁ ଚାହୁଁଛି। ଆଉ ଏପଟେ ମୁଇଁ ଟିକେ ବୁଲି ବି ପଳେଇ ଆସିଛି। ତ ଏମିତି ତ ବର୍ଷା ପାଣି ହେଉଛି ସବୁଦିନ, ତ ଜାଣୁଥିବେ ଆପଣମାନେ। ତାପରେ ବି ଛତା ଛତି ସେଠି ରଖିଦେଇଛୁ। ସେଠୁ ମୁଇଁ ଟିକେ ଭାବିଲି ଆଉ ମୋ ଭଉଣୀକୁ କହିକିନା ଆଉ ମୁଇଁ ଟିକେ ଭିଡ଼ିଓ ବନେଇବାକୁ ଚାହୁଁଛି କହିଲା ବେଳେ, ହଉ ଠିକ୍ ଅଛି, ତାହେଲେ ଆଉ ବ୍ଲଗ୍ଟେ ବନେଇଦେ। ଯଦି ଚାହିଁବେ ଆପଣମାନେ, ଆପଣମାନଙ୍କର ଭଲ ପାଇବା ଥିବ ବୋଲେ ମୁଇଁ ଏମିତି ସବୁଦିନ ଗୋଟେ ଗୋଟେ ଭିଡ଼ିଓ ବନେଇନା ପଠେଇବି। ତ ମୋ ଶାଶୁଘରକୁ ଗଲେ ମୁଇଁ କିଛି ଦେଖେଇ ପାରବି ଆପଣଙ୍କୁ। ଆଉ କେନ୍ତା ଲାଗୁଛି ମୋ ଭିଡ଼ିଓ, କେନ୍ତା ନାଇଁ, ଆପଣମାନେ ଜଣେଇବେ। ତ ସାଙ୍ଗମାନେ, ମୁଇଁ ଗୁଟେ କଥା କହିବା ଲାଗି ବି ଆପଣମାନଙ୍କୁ ଭୁଲି ଯାଇଥିଲି କି ମୋ ଭଉଣୀ ବି ବ୍ଲଗ୍ ବନଉଛି। ଆଉ ମୋ ଭଉଣୀର ବ୍ଲଗ୍ ଚ୍ୟାନେଲ୍ଟା ହେଉଛି ୟୁଟ୍ୟୁବରେ ବର୍ଷା ସୁଇଟି ଲାଇଫଷ୍ଟାଇଲ୍। ତ ଆପଣମାନଙ୍କୁ ମୁଇଁ କହି ରଖୁଛି ଯେ ଇଏ ହେଉଛି ମୋ ଭଉଣୀ। ପ୍ଲିଜ ଗାଇସ୍, ଆମର ଚ୍ୟାନେଲକେ ପ୍ଲିଜ ଆମକୁ ସପୋର୍ଟ କରୁନ୍ ଆଉ ସବସ୍କ୍ରାଇବ୍ ଟେ ଲେଖା କରୁନ୍, ଯେନ୍ଟା କି ଆମର ଭିଡ଼ିଓ ବି ଆପଣମାନେ ଦେଖି ପାରବେ। ସମ୍ବଲପୁରୀ ଭିଡ଼ିଓକେ ତ କେନ୍ତା ଲାଗ୍ସି ଯେ ଆପଣମାନେ ସେଟା ଜାନିଥିବେ ନ। ତ ସାଙ୍ଗମାନେ, ଇଏ ହେଉଛି ମୋ ଭଉଣୀ। ସିଏ ଯେହେତୁ ସମ୍ବଲପୁରୀରେ ବ୍ଲଗ୍ଟା ବନଉଛି, ମୁଇଁ କିନ୍ତୁ ଦେବଗଡ଼ିରେ, ପୁରା କଞ୍ଚା ଦେବଗଡ଼ିରେ ହିଁ ବନେଇବାକୁ ଚାହୁଁଛି। ଗାଇସ୍, ମୋର୍ ନାନୀକେ ବି ପ୍ଲିଜ ସପୋର୍ଟ କରୁନ୍ ଆଉ ଆମର ଭିଡ଼ିଓ ବି ଦେଖବାର୍ ଲାଗି ଯଦି ଚାହୁଁଛନ୍ ବେଲେ ଆମର ନାଁଟା ମୁଇଁ କହି ଦଉଛେ, ଯେନ୍ଟା କି ବର୍ଷା ସୁଇଟି ଲାଇଫଷ୍ଟାଇଲ୍ ମାରିଦେବେ ଫଟାଫଟ ବେଲେ ଫଟାଫଟ ନକେ ପଲେଇ ଆସବା ଗାଇସ୍। ସୋ ଗାଇସ୍, ଦେଖବାର୍ ଲାଗି ନାଇଁ ଭୁଲବେ ବିଲକୁଲ। ତ ସାଙ୍ଗମାନେ, ମୁଇଁ ବି ଏତିକି କହିବାକୁ ଚାହୁଁଛି କି ମୋ ବ୍ଲଗ୍ ସାଙ୍ଗରେ ଯଦି ମାନେ ଆପଣମାନେ ତ ଜାଣି ନାଇଥିବେ, ଆଉ ମାନେ ଆଗରୁ ବି କେତେ ଜଣ ଜାଣିଥିବେ କି ମୋ ଭଉଣୀ ବର୍ଷା ସୁଇଟି ଲାଇଫଷ୍ଟାଇଲରେ ମାନେ ଚ୍ୟାନେଲରେ ଖୋଲି ଯଦି ବ୍ଲଗ୍ ବନାଉଛନ୍ତି, ତ ଯଦି ବି ଜାଣି ନାଇଥିବେ, ତ ଆପଣମାନେ, ଆପଣମାନଙ୍କୁ ଅନୁରୋଧ କି ଆପଣମାନେ ସବସ୍କ୍ରାଇବ୍ କରିଦେବେ ଆଉ କିଛି ବି କମେଣ୍ଟ ଦ୍ୱାରା ଜଣାବେ ନାଇଁ ମାନେ କେମିତି ହେଉଛି କି ନାଇଁ ଭିଡ଼ିଓଟା। ତ ଭୁଲ ଥିଲେ ବି ଆପଣମାନେ କମେଣ୍ଟ ଦ୍ୱାରା ଜଣେଇଦେବେ। ସୋ ଗାଇସ୍, ମୋର୍ ନାନୀ ଯେହେତୁ ଆଜି ପହଲା ଭ୍ଲଗ୍ଟା ତାର ବନଉଛେ ବେଲେ, ମୋର୍ ନାନୀକେ ପ୍ଲିଜ ବହୁତ ଗୁର୍ଦୁଟେ ଭଲ ପାଇବା ଦେବେ, ଯେନ୍ଟା କି ସେ ଆପଣମାନଙ୍କର ଲାଗି ନୂଆ ନୂଆ ବହୁତ ଇଣ୍ଟରେଷ୍ଟିଂ ଦମଦାର ଭିଡ଼ିଓ ନେଇକରି ଆସବା, ସେଟା ବି ଦେବଗଡ଼ି ଭାଷାରେ ହୋ। କେନ୍ତା ଲାଗ୍ସି ଯେ ତ ଆପଣମାନେ ଜାନିଥିବେ, ଯଦି ଶୁନିଥିବେ ବେଲେ ଜାନିଥିବେ। ସୋ ଗାଇସ୍, ମୋର୍ ନାନୀକେ ପ୍ଲିଜ ବହୁତ ସାରା ପ୍ୟାର, ସପୋର୍ଟ, ଭଲ ପାଇବା ଦଉନ୍, ଯେନ୍ଟା କି ଆପଣମାନଙ୍କର ଲାଗି ସେ ନୂଆ ନୂଆ ଭିଡ଼ିଓ ନେଇକରି ଆସବା ଗାଇସ୍। ସେଟା ବି ଏନ୍ତା ସେନ୍ତା ଭାଷା ନୁହେଁ ହୋ, ଦେବଗଡ଼ି ଭାଷା। କଞ୍ଚା ଦେବଗଡ଼ି ଭାଷା ଗାଇସ୍। ଆପଣମାନେ ଯଦି ଶୁନବେ ବେଲେ ତ ସେଟା ଆପଣମାନଙ୍କର ମନୁ ହିଁ ନାଇଁ ଯାଏ ସେ ଭାଷାଟା। ସୋ ଗାଇସ୍, ପ୍ଲିଜ ମୋର୍ ନାନୀକେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସବସ୍କ୍ରାଇବ୍ କରୁନ୍।